ଭିଡିଓକୁ ଷ୍ଟାର୍ଟ କରିବା ପୂର୍ବରୁ ସାଙ୍ଗମାନଙ୍କୁ ଛୋଟିଆ ରିକ୍ୱେଷ୍ଟ, ଯଦି ଆପଣ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ଆମ ଚ୍ୟାନେଲକୁ ନୂଆ ଆସିଛନ୍ତି, ତେବେ ଚ୍ୟାନେଲକୁ ସବସ୍କ୍ରାଇବ୍ କରିନିଅନ୍ତୁ ଏବଂ ପାଖରେ ଥିବା ଘଣ୍ଟିକୁ ଅନ୍ କରିଦିଅନ୍ତୁ। ଆମର ଯେବେ ବି ନୂଆ ନୂଆ ଭିଡିଓ ଅପଲୋଡ଼ ହେବ, ଆପଣ ସର୍ବପ୍ରଥମେ ଦେଖିବେ। ଏ ରସଗୋଲା ତ ଟଙ୍କା ମାହାଲିଆ ଲୋ, କେଶରୀ ଲୋ, କାଗଜ ଗୁଟେ କିସ ଲେଖା ହୋଇଛେ। କେତେ ଯାଉଛୁ ତୁଇ କଲେଜ ପଢ଼ି, ବୟସ ବି ଯାଉଛେ ତୋର ତ ବଢ଼ି ଲୋ। ଯଦି ପଢ଼ବୁ ଏମଏ, ଯଦି ପଢ଼ବୁ ବିଏ, ଯଦି ପଢ଼ବୁ ଏମଏ ବିଏ ତ ଛୁଆ ଖେଲାବା କିଏ? ପିଇବ ଫୁକି ଫୁକି ପାନ୍ ଖାଇବ କଲେ, ଯେତେ ଡିସ୍କୋ ଭାଇଲେ ବି ଆମ ସମ୍ବଲପୁରୀର ତଲେ। ଓ ମୋ ବୋଉଲ ମାଇଲା ଜଡ଼ ମାଇଲେ ମୋହନୀ। ଏ ଚମ୍ପା ଫୁଲ ସୁନ୍ଦରୀ ନନୀ ରେ, ନାଇଁ ଉଡ଼ା ତୋର ଝିଲମିଲିଆ ଚୁମକି ଲଗା ପନ ତ କାନି, ନାଇଁ ଉଡ଼ା ତୋର ଝିଲମିଲିଆ ଚୁମକି ଲଗା ପନ। ହାୟ ଗୁରି ତୋର ଲଚକି ଚାଲି। ହାୟ, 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 ଗୁରି ତୋର ଲଚକି ଚାଲି କଲି ଅଟା। ଆମକୁ ମାଇଲା ରେ ମାଇଲା ତୋର ମୁହଁ ମଲେକା। ଆମକୁ ମାଇଲା ରେ ମାଇଲା ତୋର। ମାଇଲା ଲୋ, ମାଇଲା ଲୋ, ମାଇଲା ଲୋ, ଆଖି ଠାର ମାଇଲା ଲୋ। ରସିକିଆ ହିନ୍ଦୀ ମାଷ୍ଟର। हेलो, ये ओड़िया नहीं आता, तेलुगु ପେଲି ପକାତା, ପେଲି ପକାତା, ପେଲି ପକାତା। ହ୍ୟାଲୋ। ଇଏ ମୁଁ କଣ କହୁଥିଲି କି ମିଥୁନ ଚକ୍ରବର୍ତ୍ତୀ। ହ୍ୟାଲୋ। ତମେ ଏବେ କଣ କରୁଛ? ମୁଁ? ହଁ, ତମେ। ମୁଁ ଏବେ